ସୁରୁ ନନୀ ଲୋ ମଙ୍ଗଳ କାଇ, ଗେଲାଇ କୁନି ଲୋ ଗଜମୁକୁତାଇ। ସୁରୁ ନନୀ ଲୋ ମଙ୍ଗଳ କାଇ, ଗେଲାଇ କୁନି ଲୋ ଗଜମୁକୁତାଇ। ଶୁନୁ ତ ନନୀ ମୋର୍ କହେଲା କଥା, ଶୁନୁ ତ ନନୀ ମୋର୍ କହେଲା କଥା। ସୁରୁ ନନୀ ଲୋ ମଙ୍ଗଳ କାଇ, ଗେଲାଇ କୁନି ଲୋ ଗଜମୁକୁତାଇ। ଏ ନାଇଁ ହେବ ମଲମଲି ହୋ, ନାଇଁ ହେବ ଜଲମଲି। ନାଇଁ ହେବ ମଲମଲି ହୋ, ନାଇଁ ହେବ ଜଲମଲି। ମଲମଲି ହେଲେ କହେବେ, ମଲମଲି ହେଲେ କହେବେ, ଅଲକ୍ଷଣୀଟା ରେ ଅଲକ୍ଷଣୀଟା। ସୁରୁ ନନୀ ଲୋ ମଙ୍ଗଳ କାଇ, ଗେଲାଇ କୁନି ଲୋ ଗଜମୁକୁତା। ନାନୀ ଲୋ, ଏ ମାନି ଗୁନି ଚଲୁଥିବ, ପତି ସେବା କରୁଥିବ। ମାନି ଗୁନି ଚଲୁଥିବ, ପତି ସେବା କରୁଥିବ। ହଏ ତ, ଆଜକାଲ ଆର୍ କେନେ ପତି ୟୁଜ କରୁଛେ ତାଲ? କାହେଁ ଯେ? ସବୁ ଧଙ୍ଗରା ପିଲାମାନେ ତ ଜିଲେଟ ଗାର୍ଡ ଖୁରେ ହଉଛନ୍। ଆରେ ବନି। ହଁ। ଏବେ ସିନା ମୋର୍ ସାଙ୍ଗେ ଅଛ। ହଇ ଗୋ। ଧାଙ୍ଗରି ଟୁକେଲ ପରା ପରା ବୁଲି ପାରୁଛ। ହଁ। ଆଉ ପାଞ୍ଚଟା ପିଲା ସାଙ୍ଗେ କଥା ହଉଛ। ତାପରେ ଇନଷ୍ଟାଗ୍ରାମ ଥି ଅନଲାଇନ ଥି କଥା ହଉଛ ଫିର୍। ହଁ। ଇ ତମର ଶାଶ ଶଶୁର ଘର ଗଲେ ବି ହେନ୍ତା କରବ କେ? ଏ ମା, ମୁଇଁ ବିହା ହେଇକରି ମୋର୍ ଶାଶ ଶଶୁର ଘର ଗଲେ ବି ହେନ୍ତି କଥା ହଉଥିମି। ବିହା ହେଇକରି ବି ତମେ କଥା ହେବ? ହଁ। ହଁ, ତୋର ଘର ବାଲା ଆବାର ତିନଟା ଗେଡ଼ା ମାର ଘୋଷା ବାଜା। ଇଟା ମୁଇଁ ତମକୁ ଶିକ୍ଷା କଥାଟେ କହୁଛେ। ଯେନ୍ ନାରୀ ଥରେ ମାତ୍ର ବିବାହ ହେଲା ମାତ୍ରକେ ସେ ଦେଲା ନାରୀ ହେଲା ପାରେ। ଯଦି ଅନ୍ୟ ପୁରୁଷ ସଙ୍ଗେ ଯଦି ସେ ସମ୍ପର୍କ ରଖବା ବଏଲେ ସେଇ କେନ୍ ପାପର ଭାଗୀଦାର ହେଇଥିବା ଜାନିଛ? ଆଗୋ ସାତ ଜନ୍ମ ଯାଏ ଜାଣ ଗୋ ବିଧବା ହେବ ପୁଣ। ସାତ ଜନ୍ମ ଯାଏ ଜାଣ ଗୋ ବିଧବା ହେବ ପୁଣ। ନାରୀ ଯଦି ବିବାହ ହେଇକରି ଅନ୍ୟ ପୁରୁଷ ସଙ୍ଗେ ଯଦି ପ୍ରେମ ସମ୍ପର୍କ ରଖିଥିବା, ହଁ, ହଁ। ସାତ ଜନ୍ମ ପର୍ଯ୍ୟନ୍ତ ସେଇ ବିଧବା ହେଇକରି ରହିଥିବା। ହଏ, ହଏ। ଭାଗବତ କଥା ଏ ତ, ଭାଗବତ କଥା ଏ ତ, କର ଶ୍ରବଣ, କର ଶ୍ରବଣ। ହେ ସୁରୁ ନନୀ ଲୋ ମଙ୍ଗଳତା, ଗେଲାଇ କୁନି ଲୋ ଗଜମୁକୁତା। ନାନୀ ଲୋ। ଦେଖୁଛ, ଇହାଦେ କହିଥିଲି ତମକୁ ପୁରାଣର କଥା। ଭାଗବତରେ କବି ପ୍ରମାଣ ଦେଲେ ଯେ ଯେନ୍ ନାରୀ ଯଦି ବିବାହ କରି ପରପୁରୁଷ ସଙ୍ଗେ ସମ୍ପର୍କ ରଖବା, ହଁ। ସାତ ଜନ୍ମ ପର୍ଯ୍ୟନ୍ତ ସେ ବିଧବା ହେଇକି ରହିଥାଏ। ହଏ ଗୋ। ଭାଗବତରେ ଜଗନ୍ନାଥ ଦାସ କବି ପ୍ରମାଣ ଦେଲେ। ହଁ, ହଁ। ପ୍ରମାଣ ଦେଲେ। ନନୀ ଲୋ, ଇହାଦେ ଘରକେ ଯିବାର ସମୟ ହେଲାନ। ହେଲାନ। ଚାଲ ଘରକେ ଯିମା। ଚାଲ ଗୋ। ତମର ଦାଦା ଆସଲେ କେତେ କଥା ଆମକୁ ଛାଡ଼ି ବଡ଼ ଭାରି ରାଗେସି ମା। ଏ ନନୀ। ଇ ତୋକେ ତୋର ଦାଦା କ୍ୟା ବୋଲସିନ ଗୋ? ଏ ନନୀ, ତୋର ବହୁର ପଦ ପଦ ବୁଲିଥିବୁ, କେନ୍ ଆଡ଼େ ନେଇ ଯିବୁ, ବୋଲସନ୍। ଆର୍ ମୋକେ ସେ କେନ୍ତା ଉଲ୍ଟା କଥା କହେସନ୍ ଗୋ? ମକେ ସେ କେନ୍ତା ଉଲ୍ଟା କଥା କହେସନ୍? ଏ, ଆମ ଘରକେ ଡାଇରେକ୍ଟ ନେଇଯିବୁ, ମାଗି ଠାକି କରି ମୋର୍ ବହେନକେ ଖାଏବୁ ବୋଲସି। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନାନୀ ନା, ଏ ଘରେ ମୋର ନାହିଁ ପତି, କଷ୍ଟକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ ଡର ମୋର ମାମୁଁ ଗୋ, ଲାଗୁଅଛେ ବଡ଼ ଡର। ଇ ନନୀ ଆମର କହିଦେଲେ ଦାଦା ତାଙ୍କର ଜାନିଗଲେ।